ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນເດີພີ່ນ້ອງ ທີ່ເຂົ້າມາເບິ່ງຄລິບຂ້ອຍເດີພີ່ນ້ອງເດີ. ຄລິບນີ້ຈະມາເວົ້າກ່ຽວກັບຄົນລາວເຮົາອີກແລ້ວ ທີ່ໄປເຮັດງານຕ່າງປະເທດເນາະພີ່ນ້ອງ. ແລ້ວກໍຄືດຣາມາແຮງໃນເພຈໜຶ່ງວ່າ ຄົນລາວໄປເຮັດວຽກຢູ່ໄທບາງຄົນດ້ອຍຄ່າປະເທດລາວ ລືມກຳພືດ. ຄົນລາວໄປເຮັດວຽກຢູ່ເກົາຫຼີ ຄືບໍ່ເຫັນໃຜເວົ້າໃຫ້ປະເທດລາວຈັກຄົນແທ້ບໍ່ເນາະທຸກຄົນເນາະ. ກໍຄືຄົນລາວທີ່ໄປເຮັດງານຢູ່ເກົາຫຼີເນາະພີ່ນ້ອງເນາະ, ຄົນລາວທີ່ໄປເຮັດງານຢູ່ເກົາຫຼີເພິ່ນຕັ້ງຄຳຖາມເນາະ ກໍຄືຄົນລາວໄປເຮັດວຽກຢູ່ເກົາຫຼີກັບຄົນລາວທີ່ໄປເຮັດງານໃນປະເທດໄທເນາະ. ຄົນລາວໃນເຮັດງານໃນປະເທດໄທຈະເຮັດສື່ໂຊຊຽວນີ້ຈະມັກເອົາປະເທດລາວນີ້ໄປທຽບກັບປະເທດໄທເນາະພີ່ນ້ອງເນາະ, ແຕ່ຄົນລາວທີ່ໄປເຮັດວຽກຢູ່ເກົາຫຼີພັດວ່າບໍ່ຄ່ອຍທີ່ຈະເອົາປະເທດລາວນີ້ໄປທຽບກັບເກົາຫຼີອີ່ຫຍັງປະມານນີ້ເນາະພີ່ນ້ອງເນາະ. ເປັນຫຍັງເນາະພີ່ນ້ອງ ທຳໄມເນາະ ກໍຄືຄົນລາວທີ່ໄປທຳງານຢູ່ເກົາຫຼີປະມານນີ້ເນາະພີ່ນ້ອງ. ດຽວຊິແປເປັນພາສາໄທເນາະ ກໍຄືຄົນລາວທີ່ໄປທຳງານທີ່ປະເທດເກົາຫຼີຈຶ່ງໄມ່ຄ່ອຍເອົາປະເທດລາວໄປທຽບກັບປະເທດເກົາຫຼີເນາະພີ່ນ້ອງ, ແຕ່ຄົນລາວທີ່ມາທຳງານໃນປະເທດໄທ ຊອບເອົາປະເທດລາວນະໄປທຽບກັບປະເທດໄທ ອີ່ຫຍັງປະມານນີ້ເນາະພີ່ນ້ອງເນາະ. ປະມານນີ້ກໍຄື ແລ້ວກໍບາງຄົນກໍບອກວ່າດ້ອຍຄ່າປະເທດຕົວເອງ ອີ່ຫຍັງປະມານນີ້. ຄົນລາວທີ່ມາເຮັດງານໃນປະເທດໄທຈະມັກດ້ອຍຄ່າປະເທດຕົວເອງເນາະພີ່ນ້ອງ, ມັນແມ່ນບໍ່ເນາະ? ກໍຄືຢ່າງທີ່ນີ້ແຫຼະເນາະພີ່ນ້ອງ. ເພິ່ນກໍບອກວ່າດຣາມາຮ້ອນແຮງເນາະ ເພຈໜຶ່ງປະມານນີ້. ຄົນລາວໄປທຳງານຢູ່ໄທບາງຄົນດ້ອຍຄ່າປະເທດລາວ ລືມກຳພືດປະມານນີ້. ຄົນລາວໄປທຳງານຢູ່ເກົາຫຼີ ໄມ່ມີໃຄມາພູດປະເທດລາວ ໄມ່ມີຄົນລາວແມ້ແຕ່ຄົນດຽວທີ່ມາພູດປະມານນີ້ນະ ຖ້າແປກັນເນາະພີ່ນ້ອງເນາະ. ນີ້ເນາະ ປະມານນີ້ນະ ປະມານນີ້ນະພີ່ນ້ອງເນາະ. ອັນນີ້ກໍເປັນຈັ່ງໃດເນາະພີ່ນ້ອງ ພີ່ນ້ອງຄິດເຫັນວ່າຈັ່ງໃດເນາະ? ກໍຄືຄົນລາວທີ່ໄປເຮັດງານຢູ່ເກົາຫຼີເນາະພີ່ນ້ອງ ແຕ່ບໍ່ຄ່ອຍຈະເອົາປະເທດລາວໄປທຽບກັບປະເທດເກົາຫຼີເນາະ. ອັນນີ້ກໍເປັນທີ່ສົງໄສເນາະພີ່ນ້ອງເນາະ. ຂ້ອຍກໍເປັນຄົນຜູ້ໜຶ່ງແຫຼະທີ່ມັກທຽບນະພີ່ນ້ອງເນາະ, ແຕ່ວ່າທຽບນີ້ກໍຄືສ່ວນຫຼາຍແລ້ວກໍຈະທຽບຢ່າງເຊັ່ນລົດອີ່ຫຍັງປະມານນີ້ນະພີ່ນ້ອງນະ, ຢ່າງລາຄາລົດອີ່ຫຍັງປະມານນີ້ ຈະບໍ່ຄ່ອຍທຽບແບບວ່າຖະໜົນຫົນທາງອີ່ຫຍັງປະມານນີ້ນະ, ຈະບໍ່ຄ່ອຍທຽບນະພີ່ນ້ອງເນາະ. ຈະບໍ່ຄ່ອຍເຫັນໃນຄລິບຂ້ອຍ ອາດຈະມີຢູ່ບໍ່ ຫຼືວ່າຈັ່ງໃດ ຫຼືວ່າຂ້ອຍລືມໄປແລ້ວເນາະພີ່ນ້ອງ. ແຕ່ຂ້ອຍບໍ່ຄ່ອຍທຽບເນາະວ່າເອົາລົດ ແຕ່ລາຄາລົດນີ້ຂ້ອຍຈະທຽບຢູ່ນະພີ່ນ້ອງ. ຢ່າງເຊັ່ນ ລາຄາລົດຢູ່ຝັ່ງໄທກັບລາຄາລົດຢູ່ຝັ່ງລາວ ຂ້ອຍຈະທຽບຢູ່ໃນແອັບສີດຳ ຂ້ອຍກໍເອົາລົງຢູ່ເນາະພີ່ນ້ອງເນາະ ປະມານນີ້ນະພີ່ນ້ອງເນາະ. ກໍຄືບໍ່ຮູ້ຊິວ່າຈັ່ງໃດເນາະພີ່ນ້ອງເນາະ, ກໍຄືຫຼາຍຄົນກໍຫຼາຍຄຳເວົ້າເນາະພີ່ນ້ອງເນາະ. ບາງຄົນກໍເຮັດສື່ອອກມາເພື່ອຈະ ຄືບໍ່ສົນອີ່ຫຍັງເລີຍນະ, ບໍ່ສົນຄວາມຖືກຕ້ອງເນາະພີ່ນ້ອງເນາະ, ບໍ່ສົນຄວາມຖືກຕ້ອງ, ສົນໃຈແຕ່ວ່າໄດ້ຍອດວິວ ໄດ້ຫຍັງເອີ້ນວ່າ ໄດ້ຍອດວິວ ໄດ້ເງິນຈາກຄ່າໂຄສະນາ ແລ້ວເຂົາກໍພໍເນາະ. ບາງຄົນກໍເຫັນໃນຄົນລາວຫຼາຍໆຄົນນີ້ແບບວ່າ ໂອ້ໂຫ ເຮັດນີ້ບໍ່ສົນໃຈເລີຍ ດ້ອຍຄ່າປະເທດນັ້ນປະເທດນີ້ເນາະພີ່ນ້ອງເນາະ. ເຊິ່ງມັນເປັນການດີບໍ່ ຫຼືບໍ່ດີກໍບໍ່ຮູ້ເນາະພີ່ນ້ອງເນາະ, ຄືແລ້ວແຕ່ຄວາມຄິດໃຜລາວເນາະ. ຄົນເຮົາເປັນໝື່ນເປັນແສນເນາະ ມັນກໍມີຫຼາຍແນວຄິດຢູ່ແລ້ວເນາະພີ່ນ້ອງເນາະ. ຂ້ອຍຄິດວ່ານະ ປະມານນີ້ເນາະພີ່ນ້ອງ. ກໍຄືແບບວ່າຄົນລາວເນາະ ບໍ່ວ່າຈະເປັນນູ້ນນີ້ນັ້ນ ຊ່ອງດັງໆອີ່ຫຍັງ ກໍຄືຊ່ອງຂ້ອຍເປັນຊ່ອງນ້ອຍໆເນາະພີ່ນ້ອງເນາະ, ຄົນເບິ່ງ 10 ຄົນ 20 ຄົນປະມານນີ້ເນາະ. ກໍຄືແບບວ່າບາງຄລິບກໍອາດຈະເບິ່ງ 1000 2000 ຫຼືວ່າປະມານນີ້ແຫຼະ, ແຕ່ຊ່ວງຫຼັງໆນີ້ກໍປະມານ 10 ຄົນ 50 ຄົນປະມານນີ້ນະ. ກໍຄືຍອດວິວບໍ່ຂຶ້ນແລ້ວເນາະພີ່ນ້ອງ ປະມານນີ້. ກໍຄືຄົນລາວເຮົາຕັ້ງຄຳຖາມນະພີ່ນ້ອງ. ແລ້ວຄົນລາວທີ່ຢູ່ ກໍຄືແມ່ນເດ້ພີ່ນ້ອງ, ຂ້ອຍກໍເຫັນຢູ່ເນາະ ຄົນລາວທີ່ໄປເຮັດວຽກຢູ່ປະເທດເກົາຫຼີ ເຂົາກໍຈະບໍ່ມາທຽບວ່າປະເທດລາວແບບນັ້ນແບບນີ້ ບໍ່ຈະເລີນແບບນັ້ນແບບນີ້ ເຂົາຈະບໍ່ທຽບນະພີ່ນ້ອງ, ຈະບໍ່ຄ່ອຍເຫັນອີ່ຫຼີ. ແຕ່ເຂົາຈະເຮັດແບບອື່ນຫຼາຍກວ່າເນາະ, ຈະຖ່າຍແບບວ່າຖ່າຍວຽກທີ່ເຂົາເຮັດຊື່ໆເນາະ ແລ້ວກໍເວົ້າຢ່າງອື່ນຫຼາຍກວ່າເນາະພີ່ນ້ອງເນາະ. ແຕ່ແຕກຕ່າງຈາກໄທເຮົາ ແຕກຕ່າງຈາກແຮງງານລາວທີ່ມາເຮັດງານໃນປະເທດໄທ ແລະ ເຮັດສື່ໂຊຊຽວເນາະພີ່ນ້ອງ, ຄືມັນຫຼາຍແຮງເນາະພີ່ນ້ອງເນາະ. ມັນຫຼາຍແຮງເນາະພີ່ນ້ອງເນາະ. ມັນຫຼາຍແຮງເນາະພີ່ນ້ອງ, ກໍຄືແບບວ່າຄົນລາວເນາະ ຜູ້ໃດບໍ່ເຊື່ອກໍລອງພິມໄປເບິ່ງເລີຍເນາະພີ່ນ້ອງ ວ່າ ຄົນລາວທີ່ເຮັດງານໃນປະເທດໄທ ຫຼືວ່າແຮງງານລາວຢູ່ໃນໄທນະ ຈະເຫັນເລີຍເນາະ ປາໂທ້ ແບບວ່າເປັນຮ້ອຍເປັນພັນນະທຸກຄົນນະ ຊ່ອງແບບວ່າຊ່ອງຢູທູບນີ້ນະ ລອງໄປພິມເບິ່ງເນາະພີ່ນ້ອງເນາະ ຫຼາຍແຮງອີ່ຫຼີ ຄົນລາວທີ່ແບບວ່າມາເຮັດງານໃນປະເທດໄທ ແລະ ເຮັດສື່ໂຊຊຽວນະພີ່ນ້ອງເນາະ ປະມານນີ້ນະ ເຮັດຢູທູບຫັ້ນນະ ເຮັດຢູທູບແນ່ນອນນະພີ່ນ້ອງເນາະ ຍິ່ງໄດ້ຍອດວິວຫຼາຍກໍຍິ່ງແບບວ່າໄດ້ເງິນຫຼາຍຫຍັງປະມານນີ້ນະ ແຕ່ຖ້າບໍ່ໄດ້ຍອດວິວມັນກໍບໍ່ໄດ້ເງິນພີ່ນ້ອງເນາະ ກໍບໍ່ແປກເນາະ ບາງຄົນກໍເຮັດເພື່ອທີ່ຈະໄດ້ຍອດວິວ ເພື່ອທີ່ຈະໄດ້ເງິນເນາະ ບໍ່ສົນອີ່ຫຍັງເລີຍເນາະ ເຮັດຢ່າງດຽວເນາະ ຈະດ່າໃຜ ຈະດ່າຄົນນັ້ນດ່າຄົນນີ້ ບໍ່ສົນໃຈເນາະ ເອົາລົງຢ່າງດຽວເນາະ ອີ່ຫຼີເດ້ ເຫັນຫຼາຍໆຄົນ ວ່າເຮົາກໍເບິ່ງແລ້ວກໍ ບາງຄົນກໍເຊື່ອເດ້ພີ່ນ້ອງ ສິ່ງທີ່ເຂົາເວົ້າ ບາງຄົນທີ່ເຂົາບໍ່ຮູ້ຫັ້ນນະ ເຂົາບໍ່ໄດ້ຢູ່ໃນສື່ໂຊຊຽວ ເຂົາກໍຊິເຊື່ອວ່າ ຄົນນັ້ນເປັນແບບນັ້ນ ຄົນນີ້ເປັນແບບນີ້ນະພີ່ນ້ອງ ແຕ່ວ່າຄົນທີ່ຢູ່ໃນສື່ໂຊຊຽວຄືເຮົານີ້ນະ ຄືຂ້ອຍນີ້ ຂ້ອຍບອກໄດ້ເລີຍວ່າຂ້ອຍຈະບໍ່ເຊື່ອເນາະ ຄືຖ້າຜູ້ໃດທີ່ຄິດວິເຄາະບໍ່ໄດ້ນີ້ນະ ຈະເຊື່ອເລີຍວ່າ ເຂົາເຮັດເປັນແບບນັ້ນແບບນີ້ເນາະ ແຕ່ຖ້າຄົນທີ່ຢູ່ໃນສື່ໂຊຊຽວ ເຂົາຈະຮູ້ເລີຍວ່າ ອັນນີ້ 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 ອັນນີ້ເປັນໜຶ່ງ ສອງ ສາມ ສີ່ ເປັນຈັ່ງຊີ້ເນາະ ປະມານນີ້ເນາະພີ່ນ້ອງເນາະ ຄລິບນີ້ກໍປະມານນີ້ ຈາກຄຳຖາມເຮົາກໍກາຍເປັນໂບກໄປເລື້ອຍໆເນາະພີ່ນ້ອງເນາະ ບໍ່ມີໜຳບໍ່ມີເນື້ອຫຍັງເລີຍ ຈັບໃຈຄວາມບໍ່ໄດ້ເນາະ ກໍຂໍອະໄພເນາະພີ່ນ້ອງ ເມື່ອກີ້ນີ້ກໍຈັກຊິຫຍັງເນາະ ໂອເຄເນາະພີ່ນ້ອງ.